ଯା ରେ କାଲିଆ, ଫେରି ଯା ରେ। ଦାଦା ବାବୁ ରେ, ଲିଟି ରେ। ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ବାବୁ ଗୋ। ହେ ମା, ଇଟା କା ତ ଚଲନ ପିଲା, ଇଟା କା ତ ଚଲନ ପିଲା, ରାତି ଆବାର ବୟସରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ହେ ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ବାବୁ ଗୋ। ଓ ଗୋ। ଦେଖି କରି ସରଫ ଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ ବନା ହେଇଯିବୁ ତୁଇ। ଦେଖି କରି ସରଫ ଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ ବନା ହେଇଯିବୁ ତୁଇ। ତୋଠାନେ ମନ ଆରୁ ତ ନେଇନ, ତୋଠାନେ ମନ ଆରୁ ତ ନେଇନ, ଫେରି ଯା ତୁଇ ଭମରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ଯେ ନନି ଲୋ, ଯିବେ କି ପଚରେ ଦେଖ ତ ଲୋ। ଆଗୋ ବାବୁ। ବାବୁ ଗୋ। କାଁ ବୋଇଲ ଗୋ? କାଁ ବୋଲୁଛନ୍ ଆମର ବୁଆସାନ୍ ଜାନିଛ? କାଁ ବୋଲୁଛନ୍? ସେ ପିଲାମାନକେ କହିଦିଅ ଯେ ଫିରି ଯିବେ ବୋଲୁଛନ୍। ଆଜି ଯୁଆଥି ନାଇଁ। ଆଜି ରୁହାତିଆର ଖାଇ ପିଇକିରି ସୁତ୍ ପଡ଼ାରେ ଶୁଆଥି। ଇଟା କାଁ? ଆଜି ରୁହାତିଆର ଖାଇ ପିଇକିରି ସୁତ୍ ପଡ଼ାରେ ଶୁଆଥି। ଇଟା କାଁ ଅନ୍ନ ଛତ୍ର କାଏ? ହଁ। ଏ ବାବୁ। କାଁ ବୋଇଲେ ଲୋ? ନାଇଁ ଯାଉଁ ବୋଲୁଛନ୍। ନାଇଁ ଯୋ ବୋଲୁଛନ୍। ହଁ, ହଁ। ନନି ଲୋ, ଯଦି ଆମର ଭଞ୍ଜା ଦେଲ ଆମର କଥା ମାନିକରି କେତେବେଲୁ ପଲାତେ ନ। ହଁ, ହଁ। ଆର୍ ହେ ପିଲା ତ ରାତି ବି ନାଇଁ ଆତେ। ହଁ, ହଁ। ସେଥିଲାଗି ଆମେ କଥାଟେ ପଚରାମା, କହିପାରବେ କାଁ ପଚରେ ଦେଖ ତ ଲୋ। ବାବୁ ଗୋ। ଆମେ କଥାଟେ ପଚରାମା, କହିପାରବେ ପଚରେ ଦେଖ ତ। ଠିକ ଅଛେ, ପଚର। ପଚର ବୋଇଲେ, ତାହେଲେ ପଚରାମା ଲୋ। ବ୍ରହ୍ମରାଶି ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ବ୍ରହ୍ମରାଶି ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ରାମ ଯୋଡ଼େ ପଦ ହେ ବ୍ରହ୍ମରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। କଥାଟେ ପଚରାମା ଜାନିଛ? କେନ୍ତା କଥା? ହେ ନନି, ସେ ଭାଗବତ ଗୁଟେ କଥାଟେ ପଚରାମା ଲୋ। ହଁ, ହଁ। ହଁ? ମାମୁ ଗୋ, ଭାଗବତରେ ଗୁଟେ ଶ୍ଲୋକଟେ ଅଛେ। କାଣା ଅଛେ ଜାନିଛ? ମାମୁ ଗୋ, ତମେ ବି ମନ ଧ୍ୟାନ ଦେଇକରି ଶୁଣୁଥ। କାଣା ଅଛେ ଜାନିଛ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟର ମନ ମଥାଅ ନିରନ୍ତର। ମନ ନିରନ୍ତର ଥାଉ, ହା କୃଷ୍ଣ ବୋଲି ଜିଭ ଯାଉ। ମାମୁ ଗୋ, ଭାଗବତରେ ଇ ଶ୍ଲୋକଟା ଅଛେ। ଯେହେତୁ ଇ ଶ୍ଲୋକଟା ଅଛେ, ସେନେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ବୋଲି ତିନି ଥର ଗୋବିନ୍ଦ ନାଁ ଧରା ହେଇଛେ ଗୋ। ହଁ? ସେଇ କଥାଟେ ପଚରାମା। ଆଚ୍ଛା, ଆଚ୍ଛା। ବାବୁ ଗୋ, ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ରାମ ଯୋଡ଼େ ପଦ ହେ ବ୍ରହ୍ମରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ମାମୁ ଗୋ, ସେଇ ଗୋବିନ୍ଦ ନାଁ ମାନେ କିଏ କିଏ ଦେଇଥିଲେ? ହଁ, ହଁ। ତ ଜଣେକର ନାଁ ଯଦି ଆମେ ଥରେ ଦେଲେ ଜାନି ହଉଛେ, ହେଲେ ସେ ଗୁଟେ ନାଁକେ ତିନ୍ ତିନ୍ ଥର ଦେବାର ମାନେ କାଣା ଗୋ? ଆର୍ ସେ ତିନ୍ ଥର ସେ ନାଁ ମାନକୁ କିଏ କିଏ ଦେଇଛନ୍? ପ୍ରଥମରେ ଗୋବିନ୍ଦ ବୋଲି ନାଁ କିଏ ଦେଇଛନ୍? ଦ୍ୱିତୀୟରେ ଗୋବିନ୍ଦ ବୋଲି ନାଁ କିଏ ଦେଇଛନ୍? ତୃତୀୟରେ ଗୋବିନ୍ଦ ବୋଲି ନାଁ କିଏ ଦେଇଛନ୍? ଯଦି କଥା ବୁଝେଇ ଦେବେ, ତାହେଲେ ଆମେ କୃଷ୍ଣ ଭଗବାନ ଅଛନ୍ ବୋଲି ବିଶ୍ୱାସ କରମୁ ଗୋ। ଯେ ନା ଗୋ ମାଇ। ହଁ ଗୋ। ବୋଇଲେ ଏଟା ଭାଗବତରେ ଅଛେ କେଁ? ହଁ। ତମକୁ ଟିକେ ଲାଜ ସରମ ଲାଗୁଛେ କି ନି ଗୋ? କାଁ ହେଲା ଦେଖ? ନିଜର ଭଞ୍ଜାକେ ତମେ ଚିହ୍ନି ନି ପାରୁଛ, ପ୍ରଶ୍ନ କରୁଛ ତୁମେ। ଶୁଣ ତ, ଆମେ ତ କହେନୁ, କେତେ ସୁତରା କହେନୁ, ହାଗୋ, ତମେ ଘରକେ ଫିରି ଯ, ଏନ୍ତା କାମ ନାଇଁ କର ବୋଲି କେତେ କଥା କହୁଥିନୁ। ବାବୁରେ। ଆରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆଜ୍ଞା, ଜଣେ କନ୍ୟା କାଁ ହେଲା ଯେ ତିନ୍ ଥର ଦେବେ? ଶେଷ ଦେବ ବୋଇଲେ ତ ଆଜ୍ଞା ସମସ୍ତେ ଜାନିଛନ୍। ହେଲେ ଫେର୍ ଶେଷ ଦେବ, ଶେଷ ଦେବ, ଶେଷ ଦେବ। ଶେଷ ଦେବ, ଶେଷ ଦେବ, ଶେଷ ଦେବ। ହେଥିର୍ କାରଣ କାଣା? ହେନ୍ତା ହେଲେ ଶୁଣ, ବାବୁରେ ଟୁନୁ, କହିଦେମା। ଶୁଣ ଘନ ରସିକ ଚାରୁ ଚନ୍ଦ୍ର ନନି, ଶୁଣ ସଜନୀ ଗୋ ଭାଗବତ ବାଣୀ। ଗୋବର୍ଦ୍ଧନ ଗିରି ପୂଜା କାଳରେ ଆଗୋ କୋପ କରି ଇନ୍ଦ୍ର ବିବାଦ କଲେ ଯେ ଗିରିକୁ ହସ୍ତେ ଟେକିଲି, ଗିରିକୁ ହସ୍ତେ ଟେକିଲି। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ କଲି ପ୍ରାଣଧନ, ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ କଲି ପ୍ରାଣଧନ। ମାଇ ଗୋ, ଆଗୋ ମାଇ। କହ, କହ। ଆଗୋ ସ୍ୱର୍ଗୁ ଗୋମାତା ଆସିଲା ଗୋ ସଜନୀ। ଗୋବିନ୍ଦ ନାମ ସେ ଦେଲେ ଗୋ। ଗୋବିନ୍ଦ ଗଲା। ଶୁଣୁଥ। କହ ଗୋ। ଦ୍ୱିତୀୟ ଗୋବତ୍ସ ବ୍ରହ୍ମା ହରିଲେ, କମଳରୁ ମଦ ନେଇ ଭରିଲେ। ଆଜ୍ଞା, ନବ ଗୋବତ୍ସ ମୁଁ ତିଆରି କଲି, ବ୍ରହ୍ମା ଦେଖି ବୋଲେ ଅନ୍ୟାୟ କଲି ଯେ, ଗୋବିନ୍ଦ ନାମ ସେ ଦେଲେ। କିଏ? ବ୍ରହ୍ମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଗୋବିନ୍ଦ ନାମ ସେ ଦେଲେ। ଏ ପିଲା। ଇଟା ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ଇଟା ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ଆଚ୍ଛା, ଆଚ୍ଛା। ଆଗୋ ନଥ ପିନ୍ଧି ଟିକଲି ମାଖି ନବଧା ଭକ୍ତି ଅକ୍ଷରେ ଗୋ। ଗୁଟେ ଯୁଡ଼େ ଗୋବିନ୍ଦ ଗଲା, ଆଉ ଗୁଟେ ଗୋବିନ୍ଦ ରହଲା। ଆର୍ ଗୁଟେ କିଏ ଦେଇଥିଲେ? ଆର୍ ଗୁଟେ କିଏ ଦେଇଥିଲେ? ଭିତରକେ ନେବ? ହଁ ଗୋ, ଆଗ କହିସାର ତାନି ତ। ଏନ୍ତା ହେଲେ ଶୁଣୁ। ଆରେ ତ ନେବ ଗୋ। ତୃତୀୟ କାଳୀୟ ନାଗ ଦଳିଲି। ହଁ, ହଁ। ଗୋବିନ୍ଦ ନାମ ସେ ସ୍ଥାନେ ପାଇଲି। ପାଇଲି। ଏତିରି ଗୋବିନ୍ଦ ଦଶମ ସ୍କନ୍ଧେ ଲେଖା ହୋଇଅଛି ଭାବର ବନ୍ଧେ ଯେ ଲେଖିଲେ ଜ୍ଞାନ ଲଗାଇ। ଜଗନ୍ନାଥ ଦାସ ଲେଖିଦେଲେ। ଆଚ୍ଛା, ଆଚ୍ଛା। ଲେଖିଲେ ଜ୍ଞାନ ଲଗାଇ। ଲଗାଇ। ହେଥିଲାଗି ବାବୁ, ଏକାଦଶ ସ୍କନ୍ଧ ମଙ୍ଗଳାଚରଣରେ ଇଟା ପ୍ରମାଣ ଅଛେ। ବେଶ, ବେଶ। ଏକାଦଶ ସ୍କନ୍ଧ ମଙ୍ଗଳାଚରଣରେ। ମଙ୍ଗଳାଚରଣ। ଏ ତିନି ଗୋବିନ୍ଦ ଥାଇ ମକରନ୍ଦ। ଶ୍ରୀରାମ ଖୋଜେ ସେ ସ୍ୱାଦ ଗୋ। ସେଥିଲାଗି ଆଜ୍ଞା ମୋର୍ ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ଥିଲେ ବ୍ରଜନାରୀ। ସେ ବ୍ରଜନାରୀଙ୍କ ପାୟାରେ ମନ ମୋ ଥାଉ ନିରନ୍ତର। ସେଥିଲାଗି ଆଜ୍ଞା ମାନେ, ମୋର୍ ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ହେଲା କି ନି ପଚରା? କେନ୍ତା ହେଲା? ହେଲା ଗୋ, ହେଲା। ବୋଲେ ଖୁଲ। କାଣା ଗୋ? ଆର୍ ମୋର୍ ନାଁ କାଣା ଜାନିଛ? ଫୁଲମତି। ଏ ପିଲା, ଆସ ତ ଇଆଡ଼େ।